ܡܘܚܒ̈ܝ ܐܚܘܢܘ̈ܬܝ، ܚܬܘ̈ܬܝ ܒܢܝ̈ ܡܪܥܝܬܐ ܕܡܪܝ ܩܘܪܝܩܘܣ ܓܘ ܡܕܝܢܬܐ ܕLinköping. ܒܚܕܝܐ ܝܘܢ ܩܕ ܐܕܝܘܡ ܐܗܐ ܒܥܘܬܐ ܦܝܫܐ ܝܠܗ ܕܢܝܢܘܝ̈ܐ ܡܘܟܡܠܬܐ ܓܘ ܕܐܗܐ ܡܕܝܢܬܐ. ܫܟܘܪܐ ܝܘܚ ܠܐܠܗܐ ܩܕ ܡܨܝ ܠܝ ܗܘܢ ܫܪܝܟܐ ܥܡܘܟܘܢ ܓܘ ܪܙܐ ܕܐܕܝܘܡ ܦܝܫܠܗ ܡܘܟܡܠܐ ܒܡܩܠܣܐ ܩܫܝܫܐ ܐܦܪܝܡ ܥܡ ܫܡܫܢ̈ܐ ܘܙܡܪ̈ܐ ܟܠܝܗܝ، ܐܠܗܐ ܒܪܟ ܠܗܘܢ. ܗܡܘܢܐ ܝܘܢ ܩܕ ܓܘ ܕܐܢܝ ܥܕܢܬ̈ܐ، ܦܪܝܫܐܝܬ ܐܢܝ ܬܠܬܐ ܝܘܡܢ̈ܐ، ܒܢܝ̈ ܥܕܬܢ، ܥܕܬܐ ܕܡܕܢܚܐ، ܘܗܡܘܢܐ ܝܘܢ ܡܢ ܐܚܘܢܘ̈ܬܢ ܟܠܕܝ̈ܐ، ܗܪ ܒܙܐ ܒܕܐܗܐ ܥܕܢܐ ܙܐ ܣܘܪ̈ܝܢܝܐ، ܩܕ ܐܢܝ ܐܗܐ ܒܥܘܬܐ ܟܐ ܡܟܡܠܝ ܠܗ ܠܢܝܫܐ ܒܘܬ ܬܪܝ ܥܠܬ̈ܐ، ܝܢ ܗܓܬܐ ܐܗܐ ܒܥܘܬܐ ܦܝܫܐ ܝܠܗ ܡܘܟܡܠܬܐ. ܚܕ، ܐܝܟ ܒܝܕܥܝܐ ܝܬܘܢ، ܐܝ ܕܗܘܐ ܠܗ 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܦܪܘܩܢ ܠܐܗܐ ܥܠܡܐ، ܒܟܪܘܙܘܬܐ ܕܚܕ ܢܒܝܐ ܥܒܪܝܐ ܒܫܡܐ ܕܝܘܢܢ. ܘܗܝ ܥܠܬܐ ܝܢ ܣܒܒ ܝܢ ܗܓܬ ܬܪܝܢܝܬܐ ܝܗܘܐ ܓܘ ܙܒܢܐ ܕܦܛܪܝܪܟܘܬܐ ܕܡܪܝ ܚܙܩܝܐܝܠ ܓܘ ܕܪܐ ܕܐܫܬܐ، ܒܚܙܝܐ ܝܘܚ ܓܘ ܡܕܝܢܬܐ ܕܟܪܟܘܟ، ܦܝܫܐ ܗܘܐ ܩܪܝܬܐ ܟܪܟܐ ܕܣܠܘܟ. ܗܝܓܗ ܡܠܦܢ̈ܐ ܒܟܬܒܐ ܝܢܐ ܩܐ ܕܝܢ ܩܕ ܒܗܘܝܐ ܝܠܗ ܚܕ ܡܪܥܐ، ܘܐܗܐ ܡܪܥܐ ܕܐܕܝܘܡ ܦܫܘܩܐ ܝܘܚ ܒܟܘܠܪܐ، ܩܕ ܗܝܓܗ ܠܝܬ ܗܘܐ ܠܗ ܐܣܝܘܬܐ ܝܢ ܕܪܡܢܐ، ܘܐܝܡܢ ܕܒܙܝܕܐ ܝܠܗ ܪܒܐ ܓܘ ܒܢܝ̈ ܥܕܬܢ ܘܡܠܬܢ، ܒܚܙܝܐ ܝܘܚ ܐܦܣܩܘܦܐ ܕܟܪܟܘܟ ܗܝܓܗ ܝܗܘܐ ܡܪܝ ܣܒܪܝܫܘܥ، ܡܨܠܘܝܐ ܝܠܗ ܨܠܘܬܐ، ܘܐܠܗܐ ܒܓܠܝܐ ܝܠܗ ܩܐ ܕܝܗ ܒܚܙܘܐ ܒܗܡܙܡܢ ܕܡܠܐܟܐ، ܩܕ ܨܝܡܝܬܘܢ ܒܥܘܬܐ ܬܠܬܐ ܝܘܡܢ̈ܐ، ܘܚܪܬܐ ܒܝܘܡܐ ܕܬܠܬܐ ܡܫܒܚܝܬܘܢ ܠܐܠܗܐ ܘܡܘܬܢܐ ܒܬ ܦܐܫ ܟܠܝܐ ܡܢ ܓܘܘܟܘܢ. ܘܐܗܐ ܡܢܕܝ ܒܗܘܝܐ ܝܠܗ، ܩܐ ܒܘܬ ܕܐܗܐ ܐܠܗܐ ܡܘܬܢܐ ܡܟܠܘܝܐ ܝܠܗ ܡܢܝܗܝ، ܘܢܝܚܐ ܢܝܚܐ ܒܩܛܥܐ ܝܠܗ ܟܠܢܐܝܬ. ܗܝܓܗ ܡܣܘܩܐ ܝܢܐ ܫܒܚܬܐ ܩܐ ܐܠܗܐ، ܐܝܟ ܕܐܚܢܢ ܩܘܕܡܐ ܐܗܐ ܝܘܡܐ ܕܚܡܫܒܫܒܐ ܟܐ ܩܪܚ ܠܗ ܝܘܡܐ ܕܡܫܟܪܬܐ ܩܐ ܡܪܝܐ. ܐܗܐ ܝܗܘܐ ܥܠܬܐ ܝܢ ܣܒܒ ܬܪܝܢܐ ܕܐܚܢܢ ܐܗܐ ܒܥܘܬܐ ܦܝܫܐ ܝܠܗ ܥܒܝܕܬܐ ܓܘܢ. ܘܗܠܒܬ ܗܝܓܗ ܐܝܟ ܕܐܡܝܪܝ ܝܗܘܐ ܒܙܒܢܐ ܕܦܛܪܝܪܟܘܬܐ ܕܡܪܝ ܚܙܩܝܐܝܠ، ܐܝܢܝ ܕܬܫܥܝܬܐ ܡܚܙܘܝܐ ܝܠܗ ܩܕ ܐܗܐ ܐܢܫܐ ܥܒܕܐ ܝܠܗ ܦܛܪܝܪܟܘܬܐ ܩܐ ܥܕܬܐ ܕܡܕܢܚܐ ܡܢ ܕܩܩ ܝܗܘܐ، ܘܚܪܬܐ ܐܢܝ ܬܠܬ ܫܢ̈ܐ ܐܚܪ̈ܝܐ ܒܗܘܝܐ ܝܠܗ ܣܡܝܐ ܘܡܢܝܘܚܐ ܝܠܗ. ܐܝܢܐ ܫܒܘܩ ܐܬܚ ܕܐܕܝܘܡ ܓܫܩܚ ܠܐܗܐ ܒܥܘܬܐ ܐܝܟ ܕܐܡܝܪܝ ܡܢ ܕܐܗܐ perspective، ܡܢ ܕܐܗܐ ܫܘܦܐ ܕܟܬܒܐ ܩܕܝܫܐ ܕܒܚܙܝܐ ܝܘܚ ܕܐܟܝ 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ ܘܡܬܓܫܡܢܘܬܐ ܕܐܠܗܐ ܡܠܬܐ، ܝܥܢܝ تجسد ܕܐܠܗܐ، ܒܚܙܝܐ ܝܘܚ 700 ܫܢ̈ܐ، ܘܩܕ ܓܘ ܡܠܟܘܬܐ ܕܐܬܘܪ̈ܝܐ ܘܓܘ ܡܕܝܢܬܐ ܕܢܝܢܘܐ، ܐܝܢܝ ܕممكن ܡܠܦܢ̈ܐ ܒܐܡܪܐ ܝܢܐ ܝܗܘܐ ܒܙܒܢܐ ܕܣܪܕܢܐ ܦܘܠܘܣ، ܗܘ ܕܟܐ ܦܐܫ ܗܘܐ ܐܘܦ ܫܘܡܗܐ ܕܐܫܘܪ ܒܢܝܦܠ، ܩܕ ܓܘ ܕܐܗܐ ܥܕܢܐ ܝܗܘܐ ܒܚܙܝܐ ܝܘܚ ܢܒܝܘܬܐ ܒܐܬܝܐ ܝܠܗ ܩܐ ܝܘܢܢ ܢܒܝܐ ܩܕ ܩܘ ܫܩܘܠ ܓܢܘܟ ܚܘܫ ܠܢܝܢܘܐ ܡܕܝܢܬܐ. ܣܒܒ ܥܘܠܐ ܝܢ ܚܛܝܬܐ ܪܒܐ ܙܝܕ ܠܗ ܓܘܗ، ܘܡܟܪܙ ܓܘܗ ܩܕ ܕܥܪܝ ܘܬܘܒܝ، ܩܕ ܐܠܗܐ ܒܪ̈ܚܡܗ ܥܒܕ ܗܘܐ ܪ̈ܚܡܐ ܐܠܗ ܘܦܚܠ ܗܘܐ ܠܗܘܢ. ܪܒܐ ܙܚܡܬ ܝܗܘܐ ܩܕ ܩܐ ܚܕ ܢܒܝܐ، ܚܕ prophet، ܚܕ نبي عبراني، ܝܢ ܥܒܪܝܐ، ܩܕ ܡܨܐ ܐܙܠ ܘܡܟܪܙ ܓܘ ܚܕܐ ܡܕܝܢܬܐ ܕܛܝܦܐ ܕܒܚܝܐ ܝܠܗ ܓܘܗ ܠܐ ܝܗܘܐ ܝܗܘܕܝܐ. ܘܐܝܟ ܒܝܕܥܝܐ ܝܬܘܢ ܩܕ ܝܗܘܕܝܘܬܐ ܪܒܐ racist ܝܢܐ، ܪܒܐ عنصرية ܐܝܬܢ ܓܘܗ ܗܠ ܐܕܝܘܡ ܝܘܡܐ. ܩܐ ܒܘܬ ܕܐܗܐ ܝܘܢܢ ܒܚܙܝܐ ܝܠܗ ܗܘ ܓܢܗ ܐܝܟ ܚܕ ܥܒܪܝܐ، ܩܕ ܐܙܠܢ ܐܢܐ ܡܟܪܙܢ ܩܐ ܚܕ ܛܝܦܐ ܕܠܐ ܝܠܗ ܝܗܘܕܝܐ، ܝܐ ܡܪܝܐ، ܐܝܟ ܕܐܡܝܪܗ ܐܕܝܘܡ ܓܘ ܩܪܝܢܐ، ܒܘܫ ܨܦܝܝ ܝܠܗ ܫܩܘܠ ܠܗ ܓܢܝ، ܣܒܒ ܐܗܐ ܫܘܠܢܐ ܠܐ ܒܥܝܢ ܥܒܕܢ ܠܗ. ܐܝܢܐ ܐܠܗܐ، ܐܢܫ̈ܐ ܝܗܘܕܝ̈ܐ ܠܐ ܝܗܘܐ ܦܪܡܝܗ ܩܕ ܐܠܗܐ ܝܠܗ ܐܠܗܐ ܕܥܠܡܐ ܟܠܗ. ܐܠܗܐ ܝܠܗ ܒܪܘܝܐ ܘܟܐ ܡܚܒ ܟܠ ܚܕ ܒܪܢܫܐ ܕܐܬܐ ܠܓܒܗ، ܘܟܐ ܡܪܚܡ ܥܠ ܒܪܢܫܐ ܩܕ ܚܛܝܬ̈ܐ ܦܝܫܝ ܡܦܘܚܠܐ ܘܚܝܝ ܒܢܝ̈ܢܫܐ ܓܘ ܙܕܝܩܘܬܐ ܘܓܘ ܗܝܡܢܘܬܐ. ܒܘܬ ܕܐܗܐ ܝܘܢܢ ܒܟܠܝܐ ܝܠܗ ܓܘ ܥܨܝܘܬܐ ܕܝܗ. ܝܘܢܢ ܠܐ ܝܠܗ ܡܚܘܒܐ ܩܕ ܐܙܠ ܩܐ ܢܝܢܘܐ. ܩܝܡܐ ܝܠܗ، ܬܝܒܐ ܝܠܗ ܓܘ ܚܕ، ܩܪܚ ܠܗ ܗܕܝܐ ܠܘܬܟܐ، ܚܕ boat، ܣܒܒ ܚܕܟܡܐ ܟܐ ܐܡܪܝ ܓܡܝ، ܐܝܢܐ ܓܡܝ ܐܢܝ ܕܐܕܝܘܡ ܝܠܗ ܕܚܙܚ ܠܗܘܢ ܐܢܐ سفن ܓܘܪ̈ܐ، ܗܝܓܗ ܠܝܬ ܗܘܐ ܗܕܟܐ ܓܡܝ̈ܐ ܓܘܪ̈ܐ. ܓܘ ܚܕ ܠܘܬܟܐ ܒܬܝܒܐ ܝܠܗ، ܒܩܘܪܐ ܝܠܗ ܩܐ ܐܝܟܐ ܝܠܗ ܒܪܚܫܐ، ܒܐܡܪܐ ܝܢܐ ܒܪܚܫܐ ܝܠܗ ܩܐ ܬܪܣܘܣ. ܬܪܣܘܣ ܝܢ ܬܪܫܝܫ، ܐܗܐ ܡܠܦܢ̈ܐ ܚܕܟܡܐ ܡܢܗ ܒܐܡܪܐ ܝܢܐ ܬܪܬܝܣܘܣ ܝܠܗ ܫܡܐ ܕܝܗ، ܩܕ ܒܢܦܠܐ ܝܠܗ ܓܘ ܬܝܡܢܐ ܡܥܪܒܝܐ ܕܐܣܦܢܝܐ، ܕSpain. ܝܥܢܝ ܐܠܗܐ ܒܥܐ ܫܕܪܗ ܩܐ ܡܕܢܚܐ، ܗܘ ܒܦܪܫܐ ܝܠܗ ܩܐ ܓܢܗ ܚܕܐ ܐܘܪܚܐ ܐܚܪܬܐ ܩܕ ܐܙܠ ܩܐ ܡܥܪܒܐ. ܘممكن ܐܗܐ ܡܕܝܢܬܐ ܝܠܗ ܗܘܝܬܐ ܓܘ Spain، ܣܒܒ ܐܢ ܓܫܩܚ ܐܘܦ ܓܘ ܐܓܪ̈ܝܬܐ ܕܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ، ܒܐܡܪܐ ܝܠܗ ܐܢ ܐܠܗܐ ܒܣܡܐ ܠܗ ܒܐܘܪܚܝ ܐܝܡܢ ܕܐܬܢ ܩܐ ܐܣܦܢܝܐ، ܓܘ ܚܕ ܡܢ ܐܓܪ̈ܝܬܐ ܒܐܡܪܐ ܝܠܗ ܒܬ ܐܬܢ ܐܘܦ ܠܟܣܠܘܟܘܢ. So ܝܘܢܢ ܢܒܝܐ ܒܣܝܩܐ ܝܠܗ ܡܢ ܚܕܟܡܐ ܐܢܫ̈ܐ، ܒܬܝܒܐ ܝܠܗ ܓܘ ܕܐܗܐ ܠܘܬܟܐ ܕܒܪܚܫܐ ܝܠܗ، ܐܝܟ ܕܐܡܝܪܝ، ܩܐ ܐܣܦܢܝܐ. ܘܗܘ ܓܘ ܐܘܪܚܗ ܓܘ ܬܚܡܢܬܗ ܝܠܗ ܩܕ ܥܪܩ ܡܢ ܐܠܗܐ، ܘܗܝܟ ܥܕܢܐ ܠܐ ܦܬܠ ܠܗ ܒܠܗ ܐܙܠ ܠܓܒܐ ܕܡܕܢܚܐ، ܕܐܙܠ ܠܡܕܝܢܬܐ ܕܢܝܢܘܐ ܐܝܟ ܕܐܠܗܐ ܒܦܩܕܐ ܝܠܗ ܩܐ ܕܝܗ. ܐܝܢܐ ܐܠܗܐ ܡܕܒܪܢܘܬܗ ܘحكمة ܕܝܗ، wisdom ܕܝܗ ܝܠܗ ܪܒܐ ܒܘܫ ܥܠܝܬܐ ܡܢ ܕܕܝܢ ܒܢܝ̈ܢܫܐ. ܚܫܒ ܠܗ ܝܘܢܢ ܩܕ ܒܬ ܥܪܩ، ܫܡܗ ܝܠܗ ܝܘܢܐ ܘܫܠܡܐ، ܐܝܢܐ ܒܕܘܙܘܬܐ ܓܘ ܢܝܫܗ ܠܝܬ ܗܘܐ ܫܠܡܐ. ܚܫܒ ܠܗ ܓܘ ܬܚܡܢܬܗ ܩܕ ܒܬ ܥܪܩ ܡܢ ܐܠܗܐ، ܐܝܢܐ ܐܠܗܐ ܡܘܪܝܙ ܠܗ ܩܕ ܗܘܐ ܠܗ ܓܘ ܕܗܝ ܠܘܬܟܐ ܕܝܗܘܐ ܒܓܘܓܐ ܓܘܗ، ܒܛܪܝܐ ܓܘܗ ܥܠ ܦܬܐ ܕܝܡܐ، ܡܘܝܐ ܠܗ ܐܠܗܐ ܚܕ ܦܘܚܐ ܪܒܐ ܚܝܠܢܐ، ܗܘܐ ܠܗ ܒܘܪܢ ܓܘ ܝܡܐ. ܝܘܢܢ ܡܘܬܒܐ ܝܗܘܐ ܪܫܗ ܠܣܦܕܝܬܐ ܓܘ ܦܪܩܬܐ ܕܓܡܝ ܘܚܫܗ ܠܐ ܝܗܘܐ. ܐܢܝ ܐܢܫ̈ܐ ܕܝܗܘܘ ܓܘ ܕܗܝ ܠܘܬܟܐ ܟܠ ܚܕ ܨܠܘܝܐ ܝܠܗ ܩܐ ܐܠܗܐ ܕܓܢܗ، ܣܒܒ ܝܗܘܘ ܐܘܦ ܐܢܝ ܚܕܟܡܐ ܐܢܫ̈ܐ أمميين، Gentiles ܝܗܘܘ، ܠܐ ܝܗܘܘ ܝܗܘܕܝ̈ܐ. ܐܝܡܢ ܕܒܚܙܝܐ ܝܢܐ ܩܐ ܝܘܢܢ ܚܫܗ ܠܐ ܝܠܗ، ܕܘܠܗ ܡܘܬܒܐ ܪܫܗ ܠܣܦܕܝܬܐ ܘܕܡܝܟܐ، ܒܐܬܝܐ ܝܢܐ ܒܫܝܫܐ ܘܢܩܘ، ܐܘܦ ܐܢܬ ܨܠܝ ܩܐ ܐܠܗܘܟ ܩܕ ممكن ܐܗܐ ܒܘܪܢ ܟܠܝܐ. ܝܘܢܢ ܒܐܡܪܐ ܝܠܗ، ܘܐܝܟ ܕܒܝܕܥܝܐ ܝܬܘܢ ܬܫܥܝܬܐ، ܩܕ ܐܗܐ ܡܢܕܝ ܟܠܗ ܒܘܬ ܕܝܝ ܒܗܘܝܐ ܝܠܗ. ܫܩܘܠܘܢ ܠܝ ܐܢܐ ܘܕܪܝܡܘܢ ܠܝ ܓܘ ܝܡܐ، ܘܝܡܐ ܒܬ ܫܠܝܐ. ܪܒܐ ܥܣܩܐ ܝܗܘܐ ܩܐ ܕܝܗܝ ܩܕ ܓܢܐ ܕܚܕ ܒܪܢܫܐ ܫܩܠܝ ܗܘܘ ܠܗ. ܪܒܐ ܙܚܡܬ ܝܗܘܐ ܩܐ ܕܝܗܝ، ܐܦܢ ܝܗܘܐ غير يهود ܐܝܟ ܕܐܡܪܝ، ܐܝܢܐ ܙܚܡܬ ܝܗܘܐ ܩܐ ܕܝܗܝ ܩܕ ܐܗܐ ܫܘܠܐ ܥܒܕܝ ܗܘܘ ܠܗ، ܩܕ ܩܛܠܝ ܗܘܘ ܚܕ ܓܢܐ. ܐܝܢܐ ܟܠ ܕܐܟܝ ܕܗܘܝܐ ܩܕ ܦܪܩܝ ܗܘܘ ܚܝ̈ܐ، ܘܐܝܟ ܕܒܝܕܥܝܐ ܝܢܐ ܩܕ ممكن ܚܕ ܡܢܕܝ ܡܢ ܐܠܗܐ ܝܠܗ ܒܦܘܡܐ ܕܐܗܐ ܢܒܝܐ، ܒܫܩܠܘܗܝ ܝܢܐ ܩܐ ܝܘܢܢ ܘܒܕܪܝܘܗܝ ܝܢܐ ܓܘ ܝܡܐ ܘܝܡܐ ܒܫܠܝܐ ܝܠܗ. ܐܝܟ ܕܘܝܕ ܡܠܟܐ ܒܐܡܪܐ ܝܠܗ: ܠܐܝܟܐ ܡܪܢ ܐܥܪܘܩ ܡܢܟ؟ ܘܐܝܢܐ ܐܬܪܐ ܕܐܕܫܐ ܡܢܝܟ؟ ܝܥܢܝ، ܐܝܟܐ ܝܐ ܡܪܢ ܒܬ ܥܪܩܢ ܡܢܘܟ، ܘܐܝܟܐ ܝܠܗ ܕܘܟܐ ܩܕ ܐܢܐ ܛܫܢ ܠܗ ܓܢܝ ܡܢܘܟ؟ ܐܝܡܢ ܕܝܘܢܢ ܨܠܐ ܠܗ ܓܘ ܡܝܐ، ܐܠܗܐ ܡܘܪܝܙܐ ܝܗܘܐ ܩܕ ܚܕ ܢܘܢܐ ܩܕ ܒܬ ܫܩܠܐ ܗܘܐ ܠܗ ܩܐ ܝܘܢܢ، ܘܐܗܐ ܡܢܕܝ ܒܗܘܝܐ ܝܠܗ ܒܠܥܝܐ ܝܠܗ ܩܐ ܝܘܢܢ ܐܗܐ ܢܘܢܐ، ܘܒܫܩܠܘܗ ܝܠܗ ܩܕ ܡܝܬܝܐ ܠܗ ܠܚܕ ܕܘܟܐ ܕܝܘܢܢ ܗܝܟ ܥܕܢܐ ܠܐ ܝܗܘܐ ܣܦܝܪܐ. ܒܝܕܥܝܐ ܝܠܗ ܦܝܫܠܗ ܒܠܝܥܐ، ܐܝܢܐ ܐܝܟܐ ܒܬ ܐܙܠ ܠܐ ܝܠܗ ܒܝܕܥܝܐ. ܓܘ ܕܐܗܐ ܬܚܡܢܬܐ ܘܕܐܗܐ ܙܒܢܐ ܕtechnology، ܓܘ ܕܐܗܐ ܥܕܢܐ ܕܝܢ ܐܚܢܢ ܟܐ ܚܫܒܚ ܓܢܢ ܗܘܢܢ̈ܐ ܝܘܚ، ܘܝܕܥܬܢ ܪܒܐ ܝܠܗ ܚܝܠܢܬܐ ܘعلم ܕܝܢ ܝܘܠܦܢܢ ܝܠܗ ܪܒܐ ܚܝܠܢܐ. ܒܬ ܗܘܝ ܠܢ ܚܕܟܡܐ ܓܗ̈ܐ ܫܘܐܠ̈ܐ ܒܬ ܫܪܚ ܒܩܘܪܐ، ܒܬ ܐܡܪܚ ܩܐ ܓܢܢ ܪܒܐ ܙܚܡܬ ܝܠܗ ܐܗܐ ܡܢܕܝ ܠܐ ܥܒܪ ܓܘ ܡܘܚܐ ܕܐܢܫܐ، ܩܕ ܚܕ ܐܢܫܐ ܨܠܐ ܓܘ ܡܝܐ ܘܚܕ ܢܘܢܐ ܒܠܥܐ ܠܗ، ܕܐܟܝ ܐܗܐ ܫܘܠܐ ܒܬ ܗܘܐ؟ ܐܢ ܫܩܠܚ ܠܗ ܡܢ ܕܐܗܐ perspective، ܡܢ ܕܐܗܐ منظور، ܡܢ ܕܐܗܐ ܬܚܡܢܬܐ ܕܝܢ ܒܢܝ̈ܢܫܐ، ܪܒܐ ܥܣܩܐ ܝܠܗ. ܣܒܒ ܐܝܟ ܕܒܚܫܒܐ ܝܘܚ ܓܢܢ ܗܘܢܢ̈ܐ ܝܘܚ، ܙܚܡܬ ܝܠܗ ܚܕ ܐܢܫܐ ܓܘ ܟܣܐ ܕܢܘܢܐ ܠܐ oxygen ܘܨܠܐ ܓܘ عمق، ضغط ܒܬ ܗܘܐ ܚܝܠܢܐ، ܒܬ ܩܛܠ ܠܗ. ܐܝܢܐ ܐܢ ܫܩܠܚ ܠܗ ܡܢ ܕܗܝ ܬܚܡܢܬܐ ܕܗܝܡܢܘܬܐ، ܩܕ ܐܝܟ ܕܐܡܝܪܗ ܡܠܐܟܐ، ܗܝܟ ܡܢܕܝ ܥܣܩܐ ܠܘܬ ܐܠܗܐ ܠܝܬܢ، ܗܝܟ ܡܢܕܝ ܙܚܡܬ ܠܓܒܐ ܕܐܠܗܐ ܠܝܬܢ، ܪܒܐ ܦܫܝܛܬܐ ܝܠܗ، ܘܪܒܐ ܗܣܢܝܐ ܝܗܘܐ ܩܕ ܐܠܗܐ ܐܗܐ ܢܘܢܐ ܡܗܕܪ ܗܘܐ ܠܗ ܩܕ ܟܠ ܡܢܕܝ ܗܘܝܐ ܗܘܐ equipped، ܡܘܪܝܙܬܐ، ܩܕ ܩܐ ܕܐܗܐ ܒܪܢܫܐ ܛܥܢܐ ܠܗ ܘܒܫܒܩܐ ܠܗ ܚܝܐ ܘܒܬ ܡܡܛܝܐ ܠܗ ܠܢܝܢܘܐ ܡܕܝܢܬܐ. ܐܕܝܘܡ ܐܢ ܓܫܩܝܬܘܢ ܪܒܐ ܡܢ ܐܘܪܘܣܢܝ̈ܐ ܘܦܪܢܣܝ̈ܐ ܘܣܘܝܕܝ̈ܐ ܘܐܡܪܝܟܝ̈ܐ ܐܝܬܠܗܘܢ ܪܒܐ غواصات، submarines. ܩܐ ܕܐܢܝ submarines، ܐܝ ممكن ܒܘܫ ܙܘܕܐ ܕܨܠܝܐ ܠعمق، ܗܠ ܕܝ ܐܝܟ ܕܝܢ ܓܘܫܩܐ ܘܩܪܝܐ، ܝܠܗ ܗܠ 150، 200 ܡܬܪ̈ܐ ܕܨܠܝܐ ܬܚܘܬ ܡܝܐ، ܣܒܒ ܒܘܫ ܙܘܕܐ ܠܐ ܡܨܝܐ، ܣܒܒ ܦܩܥܐ ܡܢ ܚܝܠܐ ܕpressure. ܐܚܟܝ ܚܕܐ ܓܗܐ، ܚܕܐ ܗܡܙܡܬܐ ܐܝܬ ܗܘܐ ܒܣ ܕܚܕ غواصة، ܐܡܝܪܗܘܢ ܠܐ ܓܠܚ، ܓܘ report ܕܝܗ ܐܡܝܪܗ ܠܐ ܓܠܚ ܟܡܐ ܨܠܝܐ ܩܐ security reasons. So، ܐܢ ܓܘ ܕܐܗܐ غواصة ܕܒܨܠܝܐ ܝܠܗ 150، 200 ܡܬܪ̈ܐ ܬܚܘܬ ܡܝܐ، ܘܐܗܐ pressure ܕܡܝܐ، ضغط، ܝܕܥܝܬܘܢ ܐܢܫܐ ܡܘܚܗ ܒܬ ܦܩܥ ܐܢ ܠܐ ܗܘܐ oxygen، ܠܐ ܗܘܝܐ ܚܝܘܬܐ ܩܕ ܡܨܐ ܐܢܫܐ ܚܝܐ. ܐܝܢܐ ܒܚܙܝܐ ܝܘܚ ܙܘܕܐ ܡܢ 100، 200 ܓܢܬ̈ܐ ܓܘ ܚܕ غواصة، ܒܐܝܕܐ ܕܒܪܢܫܐ ܛܘܪܣܬܐ، ܡܨܝܐ ܝܢܐ ܐܣܟܪ ܚܝܝ ܓܘܗ، ممكن ܐܫܬܐ ܝܪ̈ܚܐ ܙܘܕܐ ܬܚܘܬ ܡܝܐ ܘܬܚܘܬ ܬܠܓܐ ܘܫܪܟܐ. ܐܢ ܒܪܢܫܐ ܡܨܝ ܠܗ ܐܗܐ ܡܢܕܝ ܥܒܕ ܠܗ، ܘܡܚܘܝܐ ܝܠܗ 150، 200 ܓܢܬ̈ܐ، ܪܒܐ ܦܫܝܛܬܐ ܝܠܗ ܩܐ ܡܪܝܐ ܐܠܗܐ ܩܕ ܬܪܨ ܗܘܐ ܓܘ ܕܐܗܐ ܢܘܢܐ، ܓܘ ܕܐܗܐ ܢܘܢܐ ܩܕ ܚܡܝ ܗܘܐ ܠܗ ܩܐ ܝܘܢܢ، ܝܗܒܠ ܗܘܐ ܠܗ oxygen، ܝܗܒܠ ܗܘܐ ܠܗ ܚܝܘܬܐ، ܘܚܡܝ ܗܘܐ ܠܗ ܚܝܐ، ܗܠ ܕܗܝ ܥܕܢܐ ܕܓܣܝܐ ܗܘܐ ܠܗ ܢܘܢܐ، ܪܦܐ ܗܘܐ ܠܗ ܥܠ ܢܝܢܘܐ ܡܕܝܢܬܐ. ܘܐܠܗܐ ܒܝܕܥܝܐ ܝܘܚ ܝܠܗ ܐܠܗܐ ܕܪ̈ܘܚܬܐ، ܐܠܗܐ ܝܠܗ ܕܫܩܠ ܠܗ ܓܢܐ ܕܒܪܢܫܐ. ܐܢ ܡܪܝܐ ܒܥܐ ܠܗ ܕܚܡܝ ܠܗ ܝܘܢܢ، ܪܒܐ ܦܫܝܛܬܐ ܝܗܘܐ ܩܐ ܕܝܗ ܩܕ ܫܒܩ ܗܘܐ ܠܗ ܩܐ ܝܘܢܢ ܩܕ ܡܨܝ ܗܘܐ ܚܝܝ ܗܘܐ ܗܠ ܡܛܝ ܗܘܐ ܠܢܝܢܘܐ. ܐܚܢܢ ܡܢ بحر الأبيض المتوسط، ܩܕ ܬܡܐ ܐܗܐ ܠܘܬܟܐ ܒܓܘܓܐ ܝܠܗ ܘܬܡܐ ܒܠܥܝܐ ܝܠܗ ܢܘܢܐ ܩܐ ܝܘܢܢ، ܒܚܙܝܐ ܝܘܚ ممكن ܒܪܚܫܐ ܝܠܗ ܠبحر ܐܝܓܐ، ܘܡܢ ܬܡܐ مضيق الدردنيل، ܡܢ ܬܡܐ بحر المرمرة، ܟܠ ܐܢܘܢ ܥܒܪܐ ܝܠܗ ܓܘܝܗܝ، ܘܚܪܬܐ البسفور ܝܢ مضيق اسطنبول، ܘܗܠ بحر الأسود، ܘܩܕ ܬܡܐ ܐܚܪܢܐ ܢܝܚܐ ܢܝܚܐ ܡܡܛܘܝܐ ܝܠܗ ܩܐ ܕܢܓܝ ܒܢܐ ܕܬܘܪܟܝܐ، ܩܕ ܝܘܢܢ ܡܛܐ ܐܝܟ ܕܐܡܝܪܝ ܠܢܝܢܘܐ ܡܕܝܢܬܐ. ܠܘܬ ܡܪܝܐ ܐܠܗܐ ܟܠ ܡܢܕܝ ܝܠܗ ܦܫܝܛܐ ܡܘܚܒ̈ܝ، ܣܒܒ ܗܝܟ ܡܢܕܝ ܥܣܩܐ ܠܝܬܢ ܟܣܠܗ. ܟܠܢܐܝܬ ܝܘܢܢ ܒܚܙܝܐ ܝܠܗ ܓܢܗ ܡܢ ܚܕ ܝܡܐ، ܐܝܢܐ ܗܕܝܐ ܦܝܫܐ ܪܘܦܐ ܓܘ ܚܕܐ ܡܕܝܢܬܐ، ܒܝܕܥܝܐ ܝܠܗ ܩܕ ܝܠܗ ܓܘ ܢܝܢܘܐ. ܐܗܐ ܐܓܪܬܐ ܕܐܢܐ ܒܥܝܢ ܗܘܐ ܠܗ ܩܕ ܥܒܕܬ ܗܘܐ ܠܗ ܝܐ ܝܘܢܢ، ܐܢܬ ܠܐ ܒܥܐ ܠܘܟ، ܐܝܢܐ ܐܢܐ ܡܘܬܝܐ ܠܝ ܒܚܕ ܦܨܠܐ ܩܕ ܐܢܬ ܓܪܓ ܐܬܬ ܡܟܪܙܬ ܩܐ ܕܐܢܝ ܐܢܫ̈ܐ، ܣܒܒ ܐܢܝ ܐܢܫ̈ܐ ܘܠܐ، واجب ܝܠܗ ܩܕ ܕܥܪܝ ܠܐܘܪܚܐ ܕܬܝܒܘܬܐ ܩܕ ܠܐ ܚܪܩܢܐ ܡܕܝܢܬܐ ܕܝܗܝ. ܘܝܕܥܚ ܟܠܢ ܐܝܡܢ ܕܡܪܝܐ ܝܐܡܪ ܗܡܙܡܢܗ، ܗܝܟ ܥܕܢܐ ܠܐ ܕܥܪ ܡܢܗ. ܘܐܗܐ ܝܗܘܐ ܥܠܬܐ ܩܕ ܝܘܢܢ ܒܝܕܥܝܐ ܝܗܘܐ ܩܕ ܐܠܗܐ، ܐܢ ܐܢܝ ܐܢܫ̈ܐ ܬܘܒܝ، ܒܝܕܥܝܐ ܝܗܘܐ ܩܕ ܐܠܗܐ ܒܬ ܦܚܠ ܗܘܐ ܠܗܘܢ ܘܠܐ ܚܪܩ ܗܘܐ ܠܗ ܡܕܝܢܬܐ. ܓܘ ܬܚܡܢܬܐ ܕܝܘܢܢ، ܐܘܦܢ ܦܠܛ ܠܗ ܠܢܝܢܘܐ، ܐܡܝܪܗ ܐܝܟ ܕܐܡܪܝ ܝܠܗ ܦܪܣܬ ܗܕܝܐ ܩܐ ܕܝܝ، ܐܢܐ ܒܬ ܡܟܪܙܢ ܓܘܗ، ܒܠܟܐ ܠܐ ܬܘܒܝ، ܒܠܟܐ ܐܠܗܐ ܚܪܩ ܠܗ ܢܝܢܘܐ ܘܡܝܬܝ ܟܠܗ، ܒܬ ܚܕܝ ܗܘܐ ܝܘܢܢ. ܐܝܢܐ ܠܐ ܝܗܘܐ ܒܝܕܥܝܐ ܩܕ ܗܝ حكمة ܕܐܠܗܐ ܝܗܘܐ ܚܕ ܡܢܕܝ ܦܪܝܫܐ، ܣܒܒ ܝܘܢܢ ܐܝܟ ܒܪܢܫܐ ܓܫܘܩܐ ܝܗܘܐ، ܐܝܢܐ ܐܠܗܐ ܓܫܩ ܐܝܟ ܒܪܘܝܐ ܕܟܐ ܡܚܒ ܠܗ ܒܪܝܬܐ ܕܝܗ. ܐܝܡܢ ܕܝܘܢܢ ܦܠܛܐ ܝܠܗ ܠܢܝܢܘܐ، ܗܠܒܬ ܟܠܘܟܘܢ ܗܡܘܢܐ ܝܘܢ، ܚܕ ܣܗܡܐ ܒܠܟܐ ܓܘܪܐ ܡܢܘܟܘܢ ܝܕܥܝܬܘܢ ܩܕ Mesopotamia ܝܢ ܒܝܬ ܢܗܪܝܢ، ܓܘ ܡܪܕܘܬܐ ܕܝܗ، ܓܘ حضارات ܕܝܗ، ܩܝܡܐ ܝܢܐ ܪܒܐ ܬܘܕܝܬ̈ܐ، ܪܒܐ religions، ܪܒܐ عبادات ܐܝܬ ܗܘܐ ܠܗܘܢ ܦܪ̈ܝܫܐ. ܩܐ ܛܘܦܣܐ، ܒܬ ܚܙܝܬܘܢ ܐܫܘܪ ܝܗܘܐ ܐܠܗܐ ܕܡܕܝܢܬܐ، ܐܫܘܪ ܒܓܢܗ ܝܢ ܢܝܢܘܐ ܕܐܕܝܘܡ. ܐܢܝ ܐܠܗ̈ܐ ܕܐܝܬ ܗܘܐ ܠܗܘܢ ܒܥܕܢܗ ܘܟܐ ܣܓܕܝ ܗܘܘ ܠܗܘܢ ܣܘܡܪ̈ܝܐ ܘܐܟܕܝ̈ܐ ܘܐܫܘܪ̈ܝܐ، ܐܬܘܪ̈ܝܐ ܕܐܕܝܘܡ. ܐܝܬ ܗܘܐ ܠܗܘܢ ܐܢܘ ܕܝܗܘܐ ܐܠܗܐ ܕܫܡܝܐ. ܐܝܬ ܗܘܐ ܠܗܘܢ ܐܢܟܝ ܕܝܗܘܐ ܐܠܗܐ ܕܝܕܥܬܐ ܘܬܪܨܬܐ ܕܡܢܕܝܢ̈ܐ ܐܚܪ̈ܢܐ ܘܕܦܪܡܝܬܐ ܘܕحكمة ܝܢ ܥܩܠܕܪܘܬܐ. ܐܝܬ ܗܘܐ ܠܗܘܢ ܐܠܗܐ ܐܢܠܝܠ ܕܝܗܘܐ ܐܠܗܐ ܕܗܘܐ. ܐܝܬ ܗܘܐ ܠܗܘܢ ܥܫܬܪ ܕܝܗܘܐ ܐܠܗܬܐ ܕܓܢܣܐ ܘܚܘܒܐ ܘܫܘܦܪܐ، ܘܗܪ ܕܗܝ ܥܕܢܐ ܙܐ ܕܒܚܬܐ ܓܘ ܦܠܫܐ. ܐܝܬ ܗܘܐ ܠܗܘܢ ܐܠܗܐ ܫܡܫ ܕܝܗܘܐ ܐܠܗܐ ܕܫܡܫܐ. ܐܝܬ ܗܘܐ ܠܗܘܢ ܐܠܗܐ ܫܘܠܡܢܘ ܕܝܗܘܐ ܐܠܗܐ ܕܓܗܢܐ ܘܡܢܬܝܬܐ ܘܐܠܗܐ ܕܦܠܫܐ. ܐܢܝ ܟܠܗ ܝܗܘܐ ܨܢܡ̈ܐ، ܗܠܒܬ ܒܝܕܥܝܐ ܝܬܘܢ. ܐܝܬ ܗܘܐ ܠܗܘܢ ܬܡܘܙ، ܕܡܥܢܝܐ ܕܫܡܗ ܝܠܗ ܒܪܘܢܐ ܡܦܪܩܢܐ، ܘܗܘ ܝܗܘܐ ܐܠܗܐ ܕܓܘܡܐ. ܘܗܪ ܒܕܗܝ ܥܕܢܐ ܙܐ ܝܗܘܐ ܒܟܬܗ ܥܫܬܪ. ܐܝܬ ܗܘܐ ܠܗܘܢ ܐܠܗܐ ܐܕܕ ܝܢ ܗܕܕ ܝܢ ܐܣܟܘܪ، ܐܗܐ ܝܗܘܐ ܐܠܗܐ ܕܐܥܪ ܘܕܡܛܪܐ ܘܕܓܪܓܘܡܐ. ܐܝܬ ܗܘܐ ܠܗܘܢ ܐܠܗܐ ܣܢ ܝܢ ܢܢܐ، ܕܝܗܘܐ ܐܠܗܐ ܕܣܗܪܐ. ܐܝܬ ܗܘܐ ܠܗܘܢ ܟܘܪ، ܕܝܠܗ ܦܘܫܩܗ ܛܘܪܐ، ܐܘܦ ܗܘ ܚܕ ܡܢ ܐܠܗ̈ܐ. ܐܝܬ ܗܘܐ ܠܗܘܢ ܐܠܗܐ ܕܓܘܢ ܝܢ ܕܓܘܢ، ܝܗܘܐ ܐܠܗܐ ܕܡܢܬܝܬܐ ܘܝܗܒܠܬܐ. ܐܝܬ ܗܘܐ ܠܗܘܢ ܐܠܗܐ ܢܝܢܘܪܬܐ، ܕܝܗܘܐ ܐܠܗܐ ܕܨܝܕܐ ܘܕܦܠܫܐ. ܐܝܬ ܗܘܐ ܠܗܘܢ ܐܠܗܐ ܢܣܪܘܟ، ܐܘܦ ܗܘ ܝܗܘܐ ܐܠܗܐ ܕܙܪܘܥܬܐ. ܐܝܬ ܗܘܐ ܠܗܘܢ ܐܠܗܐ ܢܪܓܠ، ܕܝܗܘܐ ܐܠܗܐ ܕܠܘܛܬ̈ܐ ܘܕܦܠܫܐ. ܐܝܬ ܗܘܐ ܠܗܘܢ ܐܠܗܐ ܬܝܡܬ، ܕܝܗܘܐ ܐܠܗܬܐ ܕܐܘܩܝܢܘܣ. ܘܗܪ ܒܕܗܝ ܥܕܢܐ ܙܐ ܐܝܬ ܗܘܐ ܠܗܘܢ ܒܝܠ، ܕܝܗܘܐ حاكم ܕܐܗܐ ܥܠܡܐ ܘܒܒܐ ܕܐܠܗ̈ܐ ܟܠܗ. ܘܐܝܬ ܗܘܐ ܠܗܘܢ ܡܪܕܘܟ، ܕܝܗܘܐ ܡܠܟܐ ܥܠܝܐ، ܝܢ ܡܠܟܐ ܕܫܡܝܐ ܘܐܪܥܐ. ܐܢܝ ܝܗܘܘ آلهة حضارات بلاد ما بين النهرين. ܘܐܝܡܢ ܝܘܢܢ ܒܨܠܝܐ ܝܠܗ ܓܘܝܗܝ، ܐܝܟ ܕܐܡܝܪܝ 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܟܠܝܗܝ ܐܝܬ ܗܘܐ ܠܗܘܢ ܐܠܗ̈ܐ ܦܪ̈ܝܫܐ ܦܪ̈ܝܫܐ ܟܐ ܣܓܕܝ ܗܘܘ ܐܠܝܗܝ. ܐܦܢ ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܩܕ ܗܪ ܒܕܗܝ ܥܕܢܐ ܙܐ ܐܝܬ ܗܘܐ ܠܗܘܢ ܢܝܢܘܝ̈ܐ ܚܕ ܐܠܗܐ ܐܝܐ، ܟܐ ܩܪܝ ܗܘܘ ܠܗ ܫܡܗ، ܗܘ ܝܗܘܐ ܒܬ ܚܙܝܬܘܢ ܝܠܗ ܫܟܠܗ ܕܡܝܬܐ ܕܢܘܢܐ ܝܠܗ. ܟܐ ܗܡܢܝ ܗܘܘ ܩܕ ܚܕ ܐܢܫܐ ܡܢ ܓܘ ܝܡܐ ܒܬ ܦܠܛ، ܒܬ ܡܟܪܙ ܩܐ ܕܝܗܝ. So ܐܝܡܢ ܕܝܘܢܢ ܒܫܡܥܐ ܝܢܐ ܩܕ ܡܢ ܢܘܢܐ ܦܠܛܐ ܝܠܗ، ܩܐ ܕܝܗܝ ܝܗܘܐ ܒܚܫܒܐ ܩܕ ܐܘܐ ܝܠܗ ܐܝܐ، ܐܠܗܐ ܕܝܗܝ. ܐܝܢܐ ܡܫܚܕܬܐ، ܐܓܪܬܐ ܕܝܘܢܢ ܝܗܘܐ ܪܒܐ ܦܪܝܫܬܐ. ܐܢܐ ܠܐ ܡܟܪܙܢ ܩܬܘܟܘܢ ܒܘܬ ܐܠܗ̈ܐ ܨܢܡ̈ܐ. ܐܢܐ ܠܐ ܡܟܪܙܢ ܩܬܘܟܘܢ ܒܐܠܗ̈ܐ ܬܘܪܨܐ ܒܐܝܕܬ̈ܐ. ܐܢܐ ܠܐ ܡܟܪܙܢ ܩܐ ܕܝܘܟܘܢ ܒܘܬ ܐܠܗ̈ܐ ܩܕ ܒܪܘܝܐ ܕܫܡܝܐ ܘܐܪܥܐ ܒܪܝܐ ܠܗ، ܕܝܠܗ ܫܡܫܐ ܘܣܗܪܐ ܘܟܘܟܒ̈ܐ ܘܟܠ ܡܢܕܝ ܕܝܢܐ ܒܪܝܬܐ ܕܐܠܗܐ ܒܓܢܗ. ܐܢܐ ܠܐ ܡܟܪܙܢ ܩܐ ܕܝܘܟܘܢ ܒܣ ܕܐܗܐ ܐܠܗܐ. ܐܢܐ ܒܬ ܡܟܪܙܢ ܩܐ ܕܝܘܟܘܢ ܒܘܬ ܐܠܗܐ ܕܝܣܪܝܠ، ܐܠܗܐ ܕܫܡܝܐ ܘܐܪܥܐ، ܒܪܝܢܐ ܕܫܡܝܐ ܘܐܪܥܐ، وخالق الكون، ܘخالق ܕܝܘܟܘܢ، ܩܕ ܐܕܝܘܡ ܐܢ ܠܐ ܬܘܒܝܬܘܢ ܘܕܥܪܝܬܘܢ ܡܐܟܐ ܠ40 ܝܘܡܢ̈ܐ، ܐܠܗܐ ܡܕܝܢܬܘܟܘܢ ܒܬ ܚܪܩ ܠܗ. ܒܬ ܚܙܝܐ ܝܘܚ ܗܝܓܗ ܒܩܝܡܐ ܝܠܗ ܡܠܟܐ ܒܓܢܗ، ܡܨܝܘܬܐ ܝܠܗ ܠܟܪܘܙܘܬܐ ܕܝܘܢܢ، ܒܨܝܡܐ ܝܠܗ ܒܓܢܗ ܘܡܨܘܡܐ ܝܠܗ ܥܣܟܪ̈ܘܬܐ ܕܝܗ ܘܟܠ ܒܢܘܢ̈ܐ ܘܒܢܬ̈ܐ ܘܫܪܟܐ ܡܨܘܡܐ ܝܠܗ، ܒܐܡܪܐ ܝܠܗ ܬܘܒܚ ܘܗܡܢܚ ܒܕܐܗܐ ܐܠܗܐ ܕܡܟܪܘܙܐ ܝܠܗ ܩܐ ܕܝܢ ܝܘܢܢ ܢܒܝܐ، ܩܕ ܡܪܝܐ ܐܠܗܐ ܕܝܗ ܠܐ ܚܪܩ ܠܗ ܡܕܝܢܬܐ ܕܝܢ ܢܝܢܘܐ. ܐܢܐ ܒܚܫܒܬܝ، ܐܗܐ ܝܠܗ ܬܚܡܢܬܝ ܦܪܨܘܦܝܬܐ، ܣܒܒ ܐܢܝ ܐܢܫ̈ܐ ܝܗܘܘ ܣܓܕܢ̈ܐ ܕܐܠܗ̈ܐ ܦܪ̈ܝܫܐ، ܐܠܗ̈ܐ ܕܬܘܪܨܐ ܒܐܝܕܬ̈ܐ، أصنام، ܘܐܠܗ̈ܐ ܕܒܪܝܬܐ ܕܓܫܩܝ ܗܘܘ ܠܣܗܪܐ ܘܠܫܡܫܐ ܘܫܪܟܐ. ܐܢܐ ܗܡܘܢܐ ܝܘܢ ܠܐ ܗܘܝܐ ܗܘܐ ܡܕܒܪܢܘܬܐ ܐܠܗܝܬܐ، ܐܠܐ ܗܘܐ ܪܘܚܐ ܕܩܘܕܫܐ ܩܕ ܕܩܪ ܗܘܐ ܒܠܒܐ ܕܡܠܟܐ ܩܕܡܝܬܐ ܘܥܣܟܪ̈ܘܬܐ ܕܝܗ. ܚܪܬܐ ܐܢ ܐܢܫ̈ܐ، نا ممكن ܝܗܘܐ ܐܢ ܐܢܫ̈ܐ ܕܥܪܝ ܗܘܘ ܠܘܬ ܚܕ ܐܠܗܐ ܕܗܝܟ ܥܕܢܐ ܠܐ ܝܢܐ ܫܡܝܥܐ ܒܣܗ. ܐܠܗܐ ܟܐ ܫܚܠܦ ܠܗܘܢ ܠܒܘ̈ܬܐ ܕܒܢܝ̈ܢܫܐ. ܐܠܗܐ، ܫܘܒܚܐ ܠܫܡܗ، ܒܡܟܪܙܬܐ ܕܫܡܥܘܢ ܟܐܦܐ 3000 ܓܢܬ̈ܐ ܒܝܘܡܐ ܕܦܢܛܩܘܣܛܐ ܩܘܒܠ ܠܗܘܢ ܡܫܝܚܝܘܬܐ. So ܡܘܕܝ ܝܗܘܐ ܩܐ ܡܪܝܐ ܩܕ ܠܒܘ̈ܬܐ ܕܐܢܝ ܐܢܫ̈ܐ ܕܩܪ ܗܘܐ ܒܝܗ ܩܕ ܕܥܪܝ ܗܘܘ ܠܐܘܪܚܐ ܕܬܝܒܘܬܐ. ܘܐܗܐ ܗܘܐ ܠܗ، ܐܢܝ ܐܢܫ̈ܐ ܬܘܒ ܠܗܘܢ ܘܚܝ ܠܗܘܢ ܓܘ ܗܝܡܢܘܬܐ ܘܒܨܘܡܐ ܒܨܠܘܬܐ، ܐܠܗܐ ܦܘܪܩܐ ܠܗ ܢܝܢܘܐ ܘܠܐ ܚܪܝܩܐ ܠܗ. ܐܝܢܐ ܐܝܬ ܡܘܡܟܢܘܬܐ ܩܕ ܕܥܪܘܢ ܡܢܕܪܫ ܐܝܟ ܕܝܗܘܕܝ̈ܐ ܪܒܐ ܓܗ̈ܐ ܒܬ ܚܙܝܬܘܢ ܗܘܐ، ܐܝܡܢ ܕܐܠܗܐ ܬܠܡ ܗܘܐ ܠܗܘܢ، ܟܐ ܕܥܪܝ ܗܘܘ ܠܓܒܐ ܕܐܠܗܐ ܚܝܐ، ܒܬܪ ܗܕܟ ܡܢܕܪܫ ܐܙܠܝ ܗܘܘ ܒܬܪ ܨܢܡ̈ܐ ܕܓܢܝܗܝ. ܐܢܝ ܐܢܫ̈ܐ ܙܐ ممكن ܗܘܡܢ ܠܗܘܢ، ܬܘܒ ܠܗܘܢ، ܐܠܗܐ ܠܐ ܚܪܝܩܐ ܠܗ ܢܝܢܘܐ، ܐܝܢܐ ܒܬܪ ܗܕܟ ܡܢܕܪܫ ܒܕܥܪܐ ܝܢܐ ܠܗܝܡܢܘܬܐ ܕܓܢܝܗܝ، ܗܠ ܡܫܝܚܝܘܬܐ 700 ܫܢ̈ܐ ܒܬܪ ܗܕܟ ܒܐܬܝܐ ܝܠܗ، ܩܕ ܒܚܙܝܐ ܝܘܚ ܒܐܬܝܐ ܝܠܗ ܡܢ ܐܕܝ ܡܪܝ ܠܐܕܣܐ، ܕܝܠܗ ܓܘ ܟܪܟܘܟ ܘܒܨܠܝܐ ܝܠܗ ܓܘ ܒܝܬ ܢܗܪܝܢ، ܓܪܒܝܐ ܕܥܝܪܩ، ܘܐܚܢܢ ܩܒܘܠܐ ܝܘܚ ܡܫܝܚܝܘܬܐ ܘܒܗܘܝܐ ܝܘܚ ܟܪܘܙܐ ܐܝܟ ܟܠܘܟܘܢ ܒܝܕܥܝܐ ܝܬܘܢ ܓܘ ܟܠܗ ܡܬܥܡܪܢܝܬܐ. ܡܘܕܝ ܝܠܗ theology، ܡܘܕܝ ܝܠܗ ܐܠܗܘܬ ܓܘ ܕܐܗܐ ܕܝܘܢܢ ܘܢܘܢܐ، ܡܘܕܝ ܐܣܘܪܐ ܐܝܬܠܗ ܒܝܠܢ ܘܒܝܠ ܡܫܝܚܝܘܬܐ؟ ܟܠܢ ܒܝܕܥܝܐ ܝܘܚ ܩܕ ܗܘܝܬܐ ܕܝܘܢܢ ܬܠܬܐ ܝܘܡܢ̈ܐ ܓܘ ܟܪܣܐ ܕܢܘܢܐ ܝܗܘܐ ܚܕ typology ܩܪܐ ܠܗ، ܚܕ ܐܣܘܪܐ ܕܐܣܝܪܢ ܝܠܗ ܒܝܠ ܥܬܝܩܬܐ ܘܒܝܠ ܚܕܬܐ. ܘܐܝ ܝܠܗ ܒܕܡܝܬܐ ܕܡܫܝܚܐ ܗܘܐ ܠܗ ܬܠܬܐ ܝܘܡܢ̈ܐ ܓܘ ܠܒܐ ܕܐܪܥܐ. ܝܘܢܢ ܦܝܫܠܗ ܪܘܦܝܐ ܠܒܕܪ ܓܘ ܡܕܝܢܬܐ ܕܢܝܢܘܐ ܘܡܘܟܪܙ ܠܗ ܬܝܒܘܬܐ. ܡܪܢ ܒܩܝܡܬܗ ܡܢ ܓܘ ܕܡܝ̈ܬܐ ܡܢ ܒܬܪ ܬܠܬܐ ܝܘܡܢ̈ܐ ܗܘܐ ܠܗ ܚܝ̈ܐ ܘܚܘܕܬܐ ܘخلاص ܘܦܘܪܩܢܐ ܩܐ ܓܢܣܐ ܕܒܢܝ̈ܢܫܐ. ܐܠܗܐ ܫܘܒܚܐ ܠܫܡܗ ܒܕܐܗܐ ܡܢܕܝ ܡܕܘܥܢ ܝܠܗ ܩܕ ܐܠܗܐ ܠܐ ܝܠܗ ܕܝܗܘܕܝ̈ܐ. ܡܢ ܩܕܡ ܥܕܢܐ ܡܘܕܥ ܠܗ 700 ܫܢ̈ܐ ܩܐ ܢܝܢܘܝ̈ܐ، ܡܘܕܥ ܠܗ ܩܕ ܐܠܗܐ ܕܫܡܝܐ ܘܐܪܥܐ ܠܐ ܝܠܗ ܐܠܗܐ ܕܚܕ ܛܝܦܐ. ܐܝܟ ܕܐܕܝܘܡ ܩܪܐ ܠܗ ܫܡܫܐ ܩܐ ܕܝܘܟܘܢ ܐܓܪܬܐ ܕܦܘܠܘܣ ܒܐܡܪܐ ܝܠܗ، ܟܠ ܡܢܝ ܕܗܡܢ ܒܡܪܝܐ ܒܬ ܗܘܐ ܠܗ خلاص. So ܡܢ ܕܐܗܐ ܒܝܠܦܐ ܝܘܚ ܩܕ ܐܠܗܐ ܟܡܐ ܟܐ ܡܚܒ ܠܗܘܢ ܐܢܝ ܒܢܝ̈ܢܫܐ ܕܚܝܝ ܓܘ ܙܕܘܥܬܐ ܕܝܗ، ܐܘܦܢ ܝܢܐ ܚܛܝ̈ܐ، ܐܝܢܐ ܕܥܪܝ ܠܓܒܐ ܕܝܗ ܒܬ ܦܚܠ ܠܗܘܢ. ܘܓܫܘܩܐ ܝܘܚ ܡܢ ܓܘ ܟܬܒܐ ܩܕܝܫܐ، ܦܪܝܫܐܝܬ ܓܘ ܚܕܬܐ، ܒܬ ܚܙܝܬܘܢ الابن الضال ܩܐ ܛܘܦܣܐ، ܒܪܘܢܐ ܐܣܘܛܐ، the prodigal son. ܟܡܐ ܚܫ ܠܗ ܘܬܘܪܬܚ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ ܕܒܒܗ، ܐܝܡܢ ܕܒܕܝܪܐ ܝܠܗ، ܒܒܐ ܝܠܗ ܒܚܫܐ ܠܓܒܐ ܕܝܗ. ܐܚܢܢ ܐܝܡܢ ܕܐܬܚ ܠܓܒܐ ܕܡܪܝܐ ܒܚܕ ܦܨܘܠܬܐ ܦܨܚ ܠܗ، ܐܙܠܚ ܠܩܕܡܐ ܩܕ ܬܘܒܚ، ܐܠܗܐ ܒܐܠܦ̈ܐ ܕܡܝܐ ܝܠܗ ܝܬܐ ܠܓܒܐ ܕܝܢ. ܡܘܕܝ ܝܠܗ ܡܠܘܦܢ ܐܗܐ ܡܢܕܝ؟ ܡܠܘܦܐ ܝܠܗ ܩܐ ܕܝܢ ܚܕ، ܝܠܗ ܩܕ ܐܚܢܢ ܝܘܚ ܡܪ̈ܐ ܕܓܢܗܐ. ܐܚܢܢ ܡܪ̈ܐ ܕܚܛܝܬܐ ܝܘܚ. ܟܠ ܥܕܢܐ ܬܪܥܐ ܕܪ̈ܚܡܐ ܕܐܠܗܐ ܦܝܫܐ ܝܠܗ ܦܬܝܚܐ، ܕܐܝܡܢ ܕܐܚܢܢ ܬܩܬܩܚ ܠܬܪܥܐ ܕܡܪܝܐ ܘܛܠܒܚ ܫܘܒܩܢܐ ܕܓܢܗ̈ܐ ܘܚܛܝܬ̈ܐ، ܡܪܝܐ ܒܬ ܫܒܩ ܠܗܘܢ ܓܢܗ̈ܢ ܘܚܛܝܬ̈ܢ. ܐܝܢܐ ܝܐ ܪܒ، ܐܕܝܘܡ ܗܡܘܢܐ ܝܘܢ ܩܕ ܪܒܐ ܡܢܢ، ܐܝܟ ܕܐܡܝܪܝ، ܨܝܡܘܢ ܐܗܐ ܒܥܘܬܐ، ܐܢ ܠܐܟܐ ܝܢ ܓܘ ܡܕܢܚܐ ܝܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܠܗܐ ܩܒܠ ܠܗ ܡܢ ܟܠ ܚܕ ܡܢܢ ܕܒܨܝܡܘ ܝܠܗ. ܐܝܢܐ ܨܘܡܐ ܕܒܥܘܬܐ ܠܐ ܝܠܗ ܡܠܝܢܐ ܩܕ ܐܚܟܝ ܐܢܐ ܡܟܡܠܢ ܠܗ ܐܝܟ ܕܡܣܦܝܢܘܬܐ، ܝܢ ܦܪܝܫܐܝܬ ܚܕ ܐܢܫܐ ܐܡܪ ܩܐ ܛܘܦܣܐ ܐܢܐ ܒܬ ܐܙܠܢ ܠܒܥܘܬܐ ܕܢܝܢܘܝ̈ܐ ܣܒܒ ܐܢܐ ܢܝܢܘܝܐ ܝܘܢ، ܐܢܐ ܐܬܘܪܝܐ ܝܘܢ. ܠܐ ܚܫܒܬ ܐܠܗܐ ܒܬ ܩܒܠ ܠܗ ܒܥܘܬܐ ܕܝܘܟ ܝܢ ܒܥܘܬܐ ܕܝܟܝ ܒܕܗܘ ܢܝܫܐ ܩܕ ܐܬܬ ܠܗ ܒܢܝܫܐ ܐܘܡܬܢܝܐ. ܗܝܟ ܥܕܢܐ ܠܐ ܩܒܠ ܠܗ ܐܠܗܐ ܡܢܘܟ، ܘܠܐ ܡܢܟܝ ܘܠܐ ܡܢܝ. ܐܝܢܐ ܐܝܡܢ ܕܐܬܬ ܒܚܕ ܢܝܫܐ ܕتواضع، ܡܟܦܬܐ ܕܓܢܐ، ܡܨܠܝܬܐ ܕܓܢܐ، ܐܝܟ ܡܠܟܐ ܐܫܘܪ ܒܢܝܦܠ ܡܘܟܦ ܠܗ ܓܢܗ ܘܬܒ ܠܗ ܓܘ ܩܛܡܐ، ܠܕܐܝ ܚܙܐ ܠܗ ܐܠܗܐ ܡܟܦܬܐ ܕܓܢܗ ܩܡ ܩܒܠ ܠܗ ܒܥܘܬܐ ܕܝܗ. ܐܘܦ ܐܚܢܢ ܐܝܡܢ ܡܟܦܚ ܠܗ ܓܢܢ ܒܗܝܡܢܘܬܐ ܕܟܝܬܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ، ܨܝܡܚ ܠܗ ܨܘܡܐ ܕܒܥܘܬܐ ܕܢܝܢܘܝ̈ܐ ܘܨܘܡܐ ܡܪܢܝܐ ܘܨܘܡܐ ܐܚܪܢܐ، ܒܕܗܘ ܢܝܫܐ ܕܡܟܘܦܐ ܝܘܚ ܓܢܢ ܒܘܬ ܚܛܪ ܕܚܛܝܬ̈ܢ، ܗܝ ܥܕܢܐ ܡܪܝܐ ܒܬ ܫܒܩ ܠܗܘܢ ܓܢܗ̈ܢ ܘܚܛܝܬ̈ܢ. ܐܝܢܐ ܐܢ ܐܚܢܢ ܐܡܪܚ ܐܚܟܝ ܣܒܒ ܐܢܐ ܐܬܘܪܝܐ ܝܘܢ ܒܬ ܐܙܠܢ، ܐܝܟ ܚܕܟܡܐ ܐܢܫ̈ܐ ممكن ܓܘ ܫܢܬܐ ܠܐ ܐܬܝ ܠܥܘܡܪܐ ܚܕܐ ܓܗܐ، ܐܝܢܐ ܒܚܙܝܬ ܠܗܘܢ ܓܘ ܕܐܢܝ ܝܘܡܢ̈ܐ ܕܒܥܘܬܐ، ܟܠܗ ܝܘܡܢ̈ܐ ܒܬ ܗܘܝ ܬܡܐ ܩܕ ܡܚܙܐ ܐܢܐ ܗܘ ܐܬܘܪܝܐ ܝܘܢ. ܐܝܐ ܠܐ ܗܝܪܐ ܠܝ ܡܘܚܒ̈ܝ، ܠܐ ܗܝܪܐ ܠܘܟ. ܣܒܒ ܗܘܝܡܘܢ ܚܛܪܓܡ، ܐܚܢܢ ܠܐ ܝܘܚ ܒܣܪܒܐ ܓܢܢ. ܐܘܡܬܢܝܘܬܢ ܪܫ ܪܫܝ ܪܫ ܥܝܢܢ، ܐܝܢܐ ܐܘܡܬܢܝܘܬܐ ܠܐ ܝܗܒܐ ܠܢ خلاص. ܐܘܡܬܢܝܘܬܐ ܠܐ ܡܥܒܪܐ ܠܢ ܠܡܠܟܘܬܐ ܕܫܡܝܐ. ܚܕ ܡܢܕܝ ܝܠܗ ܕܡܥܒܪ ܠܢ ܠܡܠܟܘܬܐ ܕܫܡܝܐ، ܝܫܘܥ ܡܫܝܚܐ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟܘܢ ܟܠܘܟܘܢ ܕܝܬܘܢ ܒܫܡܥܐ ܗܡܙܡܢ ܕܝܝ. ܐܚܟܝ. ܐܝܢܐ ܡܢܕܪܫ ܒܬ ܐܡܪܚ، ܐܝܟ ܕܗܝܟ ܚܕ ܥܒܪܝܐ ܐܕܝܘܡ ܠܐ ܣܪܒ ܠܗ ܓܢܗ ܕܝܠܗ ܝܗܘܕܝܐ، ܐܘܦ ܐܚܢܢ ܠܐ ܣܪܒܚ ܠܗ ܓܢܢ. ܐܝܢܐ ܐܝܟ ܡܫܝܚܝ̈ܐ، ܐܢܐ ܡܡܛܘܝܐ ܝܘܢ ܐܗܐ message ܩܐ ܕܝܘܟܘܢ، ܩܕ ܡܫܝܚܝܘܬܐ ܐܣܝܪܬܐ ܝܠܗ ܒܕܐܗܐ ܗܡܙܡܢ. ܟܠ ܡܢܝ ܕܗܡܢ ܒܝܫܘܥ ܡܫܝܚܐ، ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ. ܘܟܠ ܡܢܝ ܕܠܐ ܗܡܢ ܒܝܫܘܥ ܡܫܝܚܐ ܦܝܫܐ ܝܠܗ ܕܝܢܐ، ܘܕܝܘܢ ܕܝܗ ܟܠܢ ܒܝܕܥܝܐ ܝܘܚ ܡܘܕܝ ܒܬ ܗܘܝܐ ܓܘ ܦܪܩܬܐ ܕܥܠܡܐ. ܐܝܬ ܠܝ ܣܒܪܐ ܒܡܪܝܐ، ܘܦܪܝܫܐܝܬ ܗܡܘܢܐ ܝܘܢ ܨܘܡܐ ܕܐܢܝ ܐܚܘܢܘ̈ܬܝ ܘܚܬܘ̈ܬܝ ܕܝܢܐ ܐܕܝܘܡ ܓܘ عراق ܕܝܢܐ ܨܝܡܘ، ممكن ܪܒܐ ܨܘܡܐ ܒܘܫ ܬܡܣ ܝܠܗ ܡܢ ܕܗܘ ܕܝܝ. ܕܗܘ ܩܒܠ ܠܗ ܨܘܡܐ ܘܒܥܘܬܐ ܕܐܢܝ ܐܢܫ̈ܐ، ܕܐܢܝ ܒܬܘܠܬ̈ܐ، ܕܐܢܝ ܝܡܬ̈ܐ ܣܒܝܬ̈ܐ ܕܒܨܝܡܐ ܝܢܐ ܒܘܬ ܚܛܪ ܕܡܡܛܝ ܢܝܫܐ ܕܫܠܡܐ ܓܘ ܐܬܪܢ ܬܫܥܝܬܢܝܐ، ܐܬܪܐ ܕܒܝܬ ܢܗܪܝܢ. ܕܚܝܝ ܐܢ ܐܢܫ̈ܐ ܒܪܗܛܘܬܐ، ܕܚܝܝ ܐܢ ܐܢܫ̈ܐ ܒܫܠܡܐ، ܕܚܝܝ ܐܢ ܐܢܫ̈ܐ ܒܫܝܢܐ. ܗܪ ܐܢܝ ܙܐ ܐܕܝܘܡ ܐܗܐ ܒܥܘܬܝܗܝ ܦܝܫܐ ܩܘܒܠܬܐ ܘܒܥܘܬܐ ܕܟܠ ܚܕ ܡܢܘܟܘܢ، ܒܘܬ ܚܛܪ ܕܐܢܝ ܐܚܘܢܘ̈ܬܢ ܚܬܘ̈ܬܢ ܕܦܝܫܐ ܝܢܐ ܕܒܝܩܐ ܓܘ ܐܬܪܐ ܕܣܘܪܝܐ، ܩܕ ܫܟܝܪܐ ܡܪܝܐ ܚܕ ܣܗܡܐ ܓܘܪܐ ܡܢܝܗܝ ܦܝܫܠܗ ܪܘܦܐ، ܐܝܢܐ ܗܠܐ ܗܠ ܐܕܝܐ ܐܝܬܢ ܓܘܝܗܝ ܦܝܫܐ ܝܢܐ ܕܒܝܩܐ، ܩܕ ܐܕܝܘܡ ممكن ܐܢ ܗܘܝ ܗܘܘ ܓܘ ܥܕܬܐ ܕܡܫܝܚܐ ܐܘܦ ܐܢܝ ܒܬ ܗܘܝ ܗܘܘ ܨܝܡܐ، ܐܝܢܐ ܝܬܝܒܐ ܝܢܐ ܓܘ ܚܕܟܡܐ ܐܘܬܓ̈ܐ ممكن ܚܫܟܢ̈ܐ، ܠܐ ܝܢܐ ܒܝܕܥܝܐ fate ܕܝܗܝ، ܠܐ ܝܢܐ ܒܝܕܥܝܐ ܕܥܬܝܕ ܕܝܗܝ ܘܠܐ مصير ܕܝܗܝ ܡܘ ܒܬ ܗܘܐ. ܩܐ ܒܘܬ ܕܐܗܐ ܐܕܝܘܡ ܐܢܢܩܝܬܐ ܝܠܗ ܩܕ ܥܕܬܐ ܡܫܝܚܝܬܐ، ܥܕܬܐ ܡܫܝܚܝܬܐ، ܦܪܝܫܐܝܬ ܐܚܢܢ ܥܕܬ̈ܐ ܡܕܢܚܝ̈ܐ ܕܒܥܒܕܐ ܝܘܚ ܐܗܐ ܒܥܘܬܐ ܕܢܝܢܘܝ̈ܐ، ܐܚܢܢ ܟܠܕܝ̈ܐ ܣܘܪ̈ܝܝܐ، ܩܕ ܟܠܢ ܡܪܡܚ ܐܝܕܬܢ ܘܚܝܪܢ ܘܓܫܩܬܢ ܠܫܡܝܐ، ܩܕ ܡܨܠܐ ܐܢ ܡܛܪܐ ܕܪ̈ܚܡܐ ܥܠ ܕܐܗܐ ܐܘܡܬܢ، ܥܠ ܕܐܗܐ ܡܠܬܢ، ܕܝܠܗ ܒܘܙܒܩܬܐ ܘܕܝܠܗ ܓܢܓܘܪܐ، ܕܝܠܗ ܒܥܪܩܐ ܓܘ ܐܬܪ̈ܘܬܐ ܘܓܘ ܩܪܬܐ ܘܓܘ ܬܠܓܐ ܘܓܘ ܒܘܪ̈ܢܐ ܘܓܘ ܕܘܟܢ̈ܐ ܐܚܪ̈ܢܐ، ܕܡܪܝܐ ܒܪ̈ܚܡܗ ܥܒܕ ܪ̈ܚܡܐ ܥܠܗ، ܐܝܟ ܥܒܕ ܠܗ ܠܐܢܝ ܐܒܗ̈ܬܐ ܢܝܢܘܝ̈ܐ. ܡܘܚܒ̈ܝ، ممكن ܒܬ ܗܘܝܐ ܩܪܝܒܝܬܐ ܩܕ ܫܡܥܝܬܘܢ ܝܠܗ ܐܗܐ ܡܢܝ. ܐܝܢܐ ܐܢܐ ܪܒܐ ܓܗ̈ܐ ܗܘܢ ܓܘ ܫܟܘܬܐ ܒܘܬ ܪܒܐ ܡܢ ܡܢܕܝܢ̈ܐ ܩܕ ܐܚܢܢ ܒܩܪܝܐ ܝܘܚ ܓܢܢ ܢܝܢܘܝ̈ܐ. ܒܘܬ ܬܪܝ ܡܢܕܝܢ̈ܐ. ܚܕ، ܢܝܢܘܝ̈ܐ ܗܘܝܐ ܝܢܐ، ܐܬܘܪ̈ܝܐ ܗܘܝܐ ܝܢܐ ܚܕܟܡܐ ܐܢܫ̈ܐ ܪܒܐ ܕܒܠܕܘܬܐ ܘܕحضارة ܘܕܡܢܬܝܬܐ ܘܕܬܪܨܬܐ ܕܡܢܕܝܢ̈ܐ ܡܥܓܒܢ̈ܐ، ܩܕ ܐܕܝܘܡ ܡܘܚܐ ܕܒܪܢܫܐ ܠܐ ܝܠܗ ܡܨܝܐ ܩܕ ܦܪܡܝ ܠܗܘܢ ܕܐܟܝ ܚܕܟܡܐ ܐܢܫ̈ܐ 6000 ܫܢ̈ܐ ܡܢ ܩܕܡ ܐܕܝܐ ܡܨܝ ܠܗܘܢ ܗܕܟܐ إبداعات ܥܒܕܝ ܗܘܘ. يا رب، ܝܕܥܪܢ ܒܩܪܢ ܓܢܝ، ܐܢܐ ܓܘ ܕܐܗܐ ܙܒܢܐ ܕ21، ܕܪܐ ܕ21، ܓܘ ܕܐܗܐ ܕܪܐ ܕtechnology، يا رب، ܐܢܐ ܡܘܕܝ ܝܘܢ invent ܥܒܕܐ؟ ܡܘܕܝ ܝܘܢ ܥܒܕܐ اختراع ܐܢܐ؟ ܩܐ ܒܘܬ ܕܐܗܐ ܒܬ ܐܬܢ ܐܡܪܢ، ܐܝܬ ܠܝ ܐܢܐ ܐܣܘܪܐ ܒܝܕ ܐܢܝ ܐܢܫ̈ܐ، ܝܢ ܠܝܬ ܠܝ ܐܣܘܪܐ ܒܝܕ ܐܢܝ ܐܢܫ̈ܐ؟ ܐܢ ܓܫܩܚ ܠܗ ܒܥܘܬܝܗܝ، ܨܡ ܠܗܘܢ ܡܠܟ̈ܐ ܘܟܠܗ، ܨܡ ܠܗܘܢ ܐܝܟ ܕܐܡܝܪܝ، ܘܦܘܪܦܠ ܠܗܘܢ ܒܐܠܗܐ، ܘܐܠܗܐ ܩܡ ܫܡܥ ܠܗ ܩܠܗ. يا رب، ܐܕܝܘܡ ܐܚܢܢ ܒܩܪܝܐ ܝܘܚ ܓܢܢ، ܒܚܫܒܐ ܝܘܚ ܓܢܢ ܝܘܚ ܒܢܘܢ̈ܐ ܕܐܢܝ ܐܒܗ̈ܬܐ. يا رب، ܨܘܡܢ ܘܨܠܘܬܢ ܝܠܗ ܐܝܟ ܕܐܢܝ ܐܢܫ̈ܐ؟ ܗܡܘܢܐ ܝܘܢ ܠܐ. ܗܡܘܢܐ ܝܘܢ ܠܐ. ܣܒܒ ܐܕܝܘܡ ܥܠܬܐ ܕܦܫܡܬܐ ܝܠܗ ܩܕ ܒܪܢܫܐ، ܐܝܟ ܕܐܕܝܘܡ ܡܫܝܚܐ ܐܡܝܪܗ، ܠܐ ܗܘܝܬܘܢ ܚܙܝܢ̈ܐ ܕܦܬܘܬ̈ܐ. ܟܠ ܡܢܕܝ ܐܢܐ ܓܪܘܒܐ ܝܘܢ ܥܒܕܢ، ܐܝܡܢ ܒܥܝܢ ܨܝܡܢ، ܒܥܝܢ ܡܚܙܢ ܩܐ ܐܢܫ̈ܐ ܨܝܡܐ ܝܘܢ. ܛܘܙܝ ܒܬ ܡܨܠܝܢ، ܓܢܝ ܒܬ ܡܟܦܢܢ، ܘܐܝܡܢ ܨܠܢ ܨܠܘܬܐ ܒܐܘܪ̈ܚܬܐ ܦܪ̈ܝܫܐ ܩܕ ܡܚܙܢ ܩܐ ܒܪܢܫܐ ܩܕ ܨܠܘܝܐ ܝܘܢ ܨܠܘܬܐ. ܠܐ ܡܘܚܒ̈ܝ، ܐܠܗܐ ܗܝܟ ܥܕܢܐ ܐܢܝ ܡܢܕܝܢ̈ܐ ܠܐ ܩܒܠ ܠܗܘܢ. ܐܠܗܐ ܟܐ ܥܡܪ ܓܘ ܪܘܚܐ ܡܟܝܟܬܐ. ܐܠܗܐ ܟܐ ܡܚܒ ܓܢܐ ܕܡܟܦܐ ܠܗ ܓܢܗ. ܒܪܢܫܐ ܕܡܟܦ ܠܗ ܓܢܗ، ܒܪܢܫܐ ܕܡܟܦ ܠܗ ܓܢܗ، ܐܠܗܐ ܪܒܐ ܟܐ ܡܚܒ ܠܗ. ܓܫܩܘܢ، ܡܢ ܟܠܗ ܒܢܬ̈ܐ ܕܓܘ ܕܘܢܝܐ، ܐܠܗܐ ܓܘܒܝ ܠܗ ܚܕܐ ܒܪܬܐ 14 ܫܢ̈ܐ ܕܝܗܘܐ ܒܬܘܠܬܐ ܩܕܝܫܬܐ، ܡܪܬܝ ܡܪܝܡ ܛܘܒܢܝܬܐ. ܠܐ ܝܗܘܐ ܠܐ ܒܪܬܐ ܕܡܠܟ̈ܐ ܘܠܐ ܕܐܡܦܪܛܘܪ̈ܐ، ܝܗܘܐ ܚܕܐ ܒܪܬܐ ܪܒܐ ܦܫܝܛܬܐ. ܐܝܢܐ ܐܠܗܐ ܓܘܒܝܐ ܠܗ ܩܕ ܦܝܫܠܗ ܝܡܐ ܕܦܪܘܩܢ. ܩܐ ܒܘܬ ܕܐܗܐ ܐܠܗܐ ܟܐ ܥܡܪ ܓܘ ܪܘܚܐ ܡܟܝܟܬܐ. ܟܡܐ ܕܡܟܦܚ ܓܢܢ، ܐܠܗܐ ܩܠܢ ܒܬ ܫܡܥ ܠܗ. ܐܝܢܐ ܐܢ ܡܪܡܚ ܠܗ ܪܫܢ ܠܫܡܝܐ، ܝܐ ܐܠܗܐ، ܦܠܢ ܡܢܕܝ ܥܒܕ ܠܗ ܩܐ ܕܝܝ، ܦܠܛ ܠܗܘܢ ܐܢܝ ܘܐܘܡܬܐ ܘܫܪܟܐ ܕܡܢܕܝܢ̈ܐ، ܐܠܗܐ ܠܐ ܫܡܥ ܠܗ ܩܠܢ. ܗܦܟܐܝܬ ܡܘܚܒ̈ܝ، ܡܟܦܚ ܓܢܢ ܘܦܪܦܠܚ ܒܐܠܗܐ، ܐܠܗܐ ܩܠܢ ܒܬ ܫܡܥ ܠܗ. ܐܝܬ ܠܝ ܣܒܪܐ ܩܕ ܐܠܗܐ ܫܡܥ ܨܠܘܬܐ ܕܟܠ ܚܕ ܡܢܘܟܘܢ، ܚܪܬܐ ܕܝܝ ܚܛܝܐ، ܪܚܡ ܥܠ ܐܝܟ ܕܐܡܝܪܝ ܒܢܘܢ̈ܐ ܕܥܕܬܢ ܘܡܠܬܢ. ܡܢ ܕܐܗܐ منبر ܡܡܛܘܝܐ ܝܘܢ ܩܐ ܕܝܘܟܘܢ ܗܡܙܡܝܬܝ ܒܟܪܝܘܬܐ ܩܕ ܐܡܪܢ ܠܗܘܢ، ܣܒܒ ܐܢܐ ܗܪ ܐܕܝܘܡ ܕܝܪܢܐ ܝܘܢ، ܐܚܟܝ ܒܥܐ ܠܝ ܐܝܐ ܒܥܘܬܐ ܥܡܘܟܘܢ ܫܪܟܢ ܗܘܐ ܠܗ ܐܕܝܘܡ، ܩܕ ܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܝܠܗ ܓܘ ܥܝܪܩ، ܩܐ ܥܐܕܐ ܙܥܘܪܐ ܕܝܪܐ ܝܗܘܐ ܬܡܐ ܥܒܝܕܐ ܗܘܐ ܩܘܪܒܢܐ. ܥܣܩܘܬܐ ܕܐܝܬܠܢ ܒܘܫ ܙܘܕܐ ܝܗܘܐ ܐܢܝ ܐܢܫ̈ܐ ܕܝܢ ܓܘ ܣܘܪܝܐ، ܐܝܢܐ ܒܬ ܐܡܪܢ ܗܘܝܬܘܢ ܟܠܘܟܘܢ ܒܣܝܡ̈ܐ. ܟܠܘܟܘܢ ܗܘܝܬܘܢ ܒܣܝܡ̈ܐ، ܐܢܫ̈ܐ ܕܓܘ ܝܘܪܘܦ، ܩܕ ܡܓܕ ܟܠܝ ܠܗܘܢ ܚܕܐ ܣܢܕܬܐ ܪܒܐ ܫܦܝܪܬܐ ܡܘܚܙܐ ܠܗܘܢ ܩܐ ܗܝܪܬܐ ܕܚܣܝܘܬܐ ܕܡܪܝ ܐܦܪܝܡ ܓܘ ܣܘܪܝܐ. ܪܒܐ ܡܢܘܟܘܢ ܫܘܕܪ ܠܗܘܢ ܙܘܙ̈ܐ، ܐܚܢܢ ܡܨܢ ܐܡܪܢ ܗܠ ܓܘ ܕܐܢܝ ܥܕܢܬ̈ܐ ممكن ܗܠ 2 ܡܠܝܘܢ̈ܐ ܟܪܘܢܐ ܫܘܕܪܐ ܝܘܚ ܩܐ ܡܕܒܪܢܘܬܐ ܕܐܣܝܪܘ ܕܝܠܗ ܓܘ England، ܣܒܒ ܐܚܟܝ ܒܕܗܝ ܐܘܪܚܐ ܡܨܝܐ ܝܘܚ ܐܢܝ ܙܘܙ̈ܐ ܫܕܪܚ ܠܗܘܢ، ܣܒܒ ܒܝܕܥܝܐ ܝܬܘܢ ܐܕܝܘܡ ܠܐ ܡܨܬ ܫܕܪܬ ܙܘܙ̈ܐ ܩܐ ܚܕ ܐܢܫܐ، ܩܐ ܚܕ ܕܘܟܐ، ܐܢ ܗܘܝ 100000 ܐܢ 200000 ܟܪܘܢܐ ܒܬ ܒܩܪܝ ܠܘܟ ܐܝܟܐ ܝܢܐ ܘܩܡܘ ܝܢܐ ܒܚܫܐ ܙܘܙ̈ܐ. ܐܝܢܐ ܣܒܒ ܐܣܝܪܘ ܝܠܗ ܚܕ ܡܕܒܪܢܘܬܐ ܝܢ ܚܕ جمعية خيرية، charitable organization ܝܠܗ، ܩܕ ܫܘܬܐܣܬܗ ܝܠܗ ܥܕܬܐ ܕܡܕܢܚܐ، ܘܙܘܙ̈ܐ ܫܕܘܪܐ ܝܘܚ ܩܐ England، ܡܢ ܬܡܐ ܒܚܫܐ ܝܢܐ، ܒܡܛܝܐ ܝܢܐ ܩܐ ܚܣܝܘܬܐ ܕܡܪܝ ܐܝܣܚܩ، ܡܢ ܡܪܝ ܐܝܣܚܩ ܩܐ ܡܪܝ ܐܦܪܝܡ، ܩܕ ܡܨܚ ܗܝܪܚ ܠܗܘܢ ܐܢܝ ܐܢܫ̈ܐ ܕܝܢܐ ܗܙܪܢ ܒܚܝܐ ܓܘ ܕܒܝܩܘܬܐ ܕܝܢܐ ܕܒܝܩܐ، ܘܗܡܘܢܐ ܝܘܢ ܐܝܟ ܕܒܝܕܥܝܐ ܝܬܘܢ ܩܕ ܪܒܐ ܡܢܝܗܝ ܦܝܫ ܠܗܘܢ ܫܪܝܐ. ܒܚܝܠܐ ܕܐܠܗܐ ܒܨܠܚ ܟܠܢ ܒܙܒܘܢܘܬܢ ܩܕ ܐܠܗܐ ܐܘܦ ܩܐ ܕܐܢܝ ܐܚܪ̈ܢܐ ܩܕ ܒܬ ܦܠܛ ܠܗܘܢ ܒܗܝܪܬܐ ܕܡܪܝܐ. ܓܘ ܕܐܢܝ ܥܕܢܬ̈ܐ ܗܠܒܬ ممكن ܝܠܗ ܩܕ ܒܬ ܣܦܪܚ ܒܚܝܠܐ ܕܐܠܗܐ ܚܕ ܟܬܒܐ ܝܢ ܐܓܪܬܐ ܡܢ ܩܕܝܫܘܬ ܦܛܪܝܪܟܐ، ܩܕ ممكن ܝܠܗ ܩܐ ܒܬܪ ܥܐܕܐ ܕܩܝܡܬܐ ܒܬ ܗܘܝ ܠܢ ܚܕ ܟܢܘܫܝܐ ܐܚܢܢ ܣܘܢܗܕܝܩܝܐ ܓܘ ܐܬܪܐ ܕܐܒܗ̈ܬܐ، ܒܬ ܕܥܪܚ ܩܐ ܥܝܪܩ ܡܢܕܪܫ ܩܕ ܗܘܝ ܠܢ ܚܕ ܟܢܘܫܝܐ ܣܘܢܗܕܝܩܝܐ، ܗܓܝܬܐ ܕܚܕܟܡܐ ܡܢ ܡܢܕܝܢ̈ܐ ܥܕܬܢܝ̈ܐ، ܣܝܡܝܕ̈ܐ ܣܢܝܩܐ ܝܘܚ ܠܐܦܣܩܘܦ̈ܐ ܚܕܬ̈ܐ ܡܢܝܗܝ ܒܬ ܗܘܝ ܒܚܝܠܐ ܕܐܠܗܐ ܩܐ ܡܕܢܚܐ، ܡܢܝܗܝ ܒܬ ܗܘܝ ܠܒܕܪ ܡܢ ܡܕܢܚܐ. ܘܗܠܒܬ ܐܝܬܠܢ ܓܬܐ ܐܚܪܢܐ ܚܝܠܐ ܕܐܠܗܐ ܐܘܦ ܐܢܝ ܒܬ ܦܝܫܝ ܕܪܝܫܐ، ܐܝܢܐ ܐܝܐ ܟܠܗ ܒܬ ܟܠܝܐ ܠܩܕܝܫܘܬ ܦܛܪܝܪܟܐ ܒܚܝܠܐ ܕܐܠܗܐ ܐܝܡܢ ܒܬ ܫܕܪ ܟܬܒܐ ܩܐ ܕܝܢ. ܓܘ ܕܐܢܝ ܥܕܢܬ̈ܐ، ܦܪܝܫܐܝܬ ܡܢ ܝܘܪܘܦ، ܐܢܐ ܫܒܬܐ ܕܠܐ ܫܒܬܐ ܐܚܪܬܐ ܒܬ ܗܘܢ ܓܘ Belgium، ܩܐ ܡܪܝܙܬܐ ܕܚܕܟܡܐ ܥܒܕܘܝܬ̈ܐ ܕܐܝܬܠܢ ܬܡܐ، ܗܪ ܒܕܗܝ ܥܕܢܐ ܒܬ ܥܒܪܢ ܩܐ Holland، ܣܒܒ ܡܢ ܓܠܕܐ ܠܐ ܝܘܢ ܬܦܝܩܐ ܒܝܗܝ، ܩܕ ܣܚܒܪܢ ܠܗܘܢ ܒܚܝܠܐ ܕܐܠܗܐ، ܘܒܬ ܕܥܪܢ ܩܕ ܩܐ ܨܘܡܐ ܓܘܪܐ ܩܕ ܒܬ ܗܘܢ ܓܘ Jönköping ܩܐ ܗܕܪܬܐ، ܣܒܒ ܩܫܐ ܕܢܝܐܝܠ ܡܢ 1 ܒ5 ܦܪܩܐ ܝܠܗ ܡܢ ܟܗܢܘܬܐ، ܣܒܒ retired ܗܘܝܐ ܝܠܗ، تقاعد ܗܘܝܐ ܝܠܗ، so ܒܬ ܗܕܪܚ ܚܕ ܩܫܐ ܚܕܬܐ ܒܚܝܠܐ ܕܐܠܗܐ ܩܕ ܒܬ ܡܬܚ ܠܗ ܩܐ Jönköping، ܗܪ ܒܕܗܝ ܥܕܢܐ ܙܐ ܐܘܦ ܩܐ Göteborg ܒܬ ܦܝܫܐ ܝܠܗ ܩܘܪܩܣܬܐ ܒܚܝܠܐ ܕܐܠܗܐ ܩܕ ܪܫܡܢ ܩܐ ܕܥܬܝܕ ܚܕ ܩܫܐ ܚܕܬܐ، ܐܢ ܡܪܝܐ ܒܣܡܐ ܠܗ، ܩܐ ܡܪܥܝܬܐ ܕܡܪܝ ܓܝܘܪܓܝܣ ܓܘ Göteborg. ܗܪ ܒܕܗܝ ܥܕܢܐ ܒܣܦܪܐ ܝܘܚ ܡܢ ܩܫܐ ܐܠܒܪܬ ܩܕ ܡܕܥ ܠܢ ܩܕ ܐܙܠܚ ܩܐ Denmark، ܬܡܐ ܒܢܝ ܠܢ ܥܘܡܪܐ ܘܐܘܢܐ، ܒܚܝܠܐ ܕܐܠܗܐ ܒܬ، ܠܐ ܫܒܩܚ ܠܗ ܗܕܝܐ ܩܐ ممكن ܩܝܛܐ، ܩܐ ܩܘܕܫܐ ܕܡܕܒܚܐ، ܩܐ ܣܝܡܝܕܐ ܕܥܘܡܪܐ ܡܨܚ ܬܢܚ، ܘܐܝܡܢ ܡܢܘܟܘܢ ܕܒܥܝ ܐܬܝ ܪܒܐ ܒܚܕܚ ܩܕ ܒܬ ܐܬܝ ܬܡܐ. ܐܝܬ ܠܝ ܣܒܪܐ ܒܡܪܝܐ، ܒܝܕܥܝܐ ܝܘܢ ܐܚܬܘܢ ܐܢܫ̈ܐ ܕܡܪܥܝܬܐ ܠܐܟܐ ܐܝܬܠܘܟܘܢ ܪܒܐ ܩܝܪܬ ܡܢ ܩܫܐ ܐܦܪܝܡ، ܡܢ ܫܡܫ̈ܐ ܘܡܢ ܣܥܬܐ ܕܦܠܚܢ̈ܐ ܝܢܐ ܗܡܘܢܐ ܐܝܬܠܘܟܘܢ ܪܒܐ ܩܝܪܬ، ܒܥܝܬܘܢ ܕܗܘܝ ܠܘܟܘܢ ܒܝܬܐ ܕܓܢܘܟܘܢ، ܐܝܢܐ ܒܚܝܠܐ ܕܐܠܗܐ، ܒܨܠܘܬܐ ܕܩܕܝܫ̈ܐ ܒܬ ܗܘܝ ܠܘܟܘܢ ܐܘܦ ܐܚܬܘܢ ܚܕ ܒܝܬܐ ܙܥܘܪܐ ܐܘܦ ܐܢ ܗܘܐ، ܐܝܢܐ ܩܕ ܡܨܝܬܘܢ ܝܕܥܝܬܘܢ ܝܠܗ ܓܢܘܟܘܢ ܕܝܠܗ ܒܝܬܐ ܕܡܪܝܐ، ܘتابع ܝܢ ܝܠܗ ܕܥܕܬܐ ܕܡܕܢܚܐ ܩܕ ܡܨܚ ܗܡܫܐ ܚܠܡܬܢ ܒܪܗܛܘܬܐ ܥܒܕܚ ܠܗܘܢ ܓܘܗ. ܒܚܕܝܐ ܝܘܢ، ܒܪܘܟܐ ܝܘܢ ܥܐܕܐ ܕܡܘܠܕܐ ܩܐ ܟܠܘܟܘܢ. ܗܡܘܢܐ ܝܘܢ ܡܢ ܓܒܝ ܩܫܐ ܐܦܪܝܡ، ܡܢ ܓܒܐ ܕܩܕܝܫܘܬ ܦܛܪܝܪܟܐ، ܡܢ ܓܒܝ ܒܘܪܟܐ ܝܠܗ ܥܐܕܐ ܠܟܠܘܟܘܢ. ܒܪܘܟܐ ܝܘܢ ܥܐܕܘܟܘܢ ܘܪܫܝܬܘܟܘܢ ܚܕܬܐ ܙܐ. ܒܛܠܒܐ ܝܘܢ ܡܢ ܡܪܝܐ ܩܕ ܗܘܝܐ ܫܢܬܐ ܡܠܝܬܐ ܡܢ ܫܠܡܐ ܘܡܢ ܫܝܢܐ ܘܡܢ ܒܘܪ̈ܟܬܐ ܩܐ ܟܠܗ ܕܐܗܐ ܥܠܡܐ ܕܒܚܝܐ ܝܠܗ ܐܕܝܘܡ ܓܘ ܫܓܝܫܘܬܐ، ܓܘ ܩܛܠܐ، ܓܘ ܦܠܫ̈ܐ، ܓܘ ܦܪܡܝܬܐ، ܓܘ سلب، ܓܘ ܚܣܡܐ، ܓܘ ܒܚܠܢܘܬܐ، ܩܕ ܥܠܡܐ ܫܠܐ ܘܪܘܚܐ ܕܐܠܗܐ ܫܪܝܐ ܘܪܘܚܐ ܕܚܟܡܬܐ ܕܡܪܝܐ ܫܪܝܐ ܥܠ ܡܕܒܪ̈ܢܐ ܘܡܠܟ̈ܐ، ܩܕ ܡܨܝ ܒܡܓܕ ܒܟܐܢܘܬܐ ܘܒܪ̈ܚܡܐ ܒܚܘܣܢܐ ܕܝܢܐ ܠܥܠܡܐ ܕܝܠܗ ܬܚܘܬ ܐܝܕܗ. ܨܠܘܝܐ ܝܘܚ ܒܘܬ ܩܫܐ، ܒܘܬ ܫܡܫ̈ܐ، ܒܘܬ ܣܥܬܐ ܕܙܡܪ̈ܐ، ܒܘܬ ܟܠܘܟܘܢ، ܕܐܠܗܐ ܕܒܩ ܒܐܝܕܘܟܘܢ. ܗܡܘܢܐ ܝܘܢ ܩܕ ܥܒܕܝܬܘܟܘܢ ܨܦܝܝ ܝܢܐ، ܫܡܥ ܠܝ ܒܘܬ ܚܕ concert ܕܝܬܘܢ ܥܒܝܕܗ، ܐܠܗܐ ܒܪܟ ܠܘܟܘܢ. ܐܝܬ ܠܝ ܣܒܪܐ ܒܡܪܝܐ ܩܕ ܒܬ ܗܘܝܬܘܢ ܗܡܫܐ ܡܢܬܝܢ̈ܐ ܓܘ ܟܠܗ ܫܘܠܢ̈ܐ ܕܥܒܕܝܬܘܢ ܝܢܐ، ܕܗܘܝ ܩܐ ܚܩܪܐ ܕܡܪܝܐ ܘܠܐ ܩܐ ܚܩܪܐ ܕܒܪܢܫܐ. ܣܒܒ ܟܠ ܚܕ ܐܢܫܐ ܬܘܚܡܢܗ ܐܢܐ ܥܒܕܐ ܝܘܢ ܐܗܐ ܒܘܬ ܚܛܪܝ، ܒܘܬ ܚܛܪ ܕܫܡܝ ܩܕ ܦܠܛ، ܗܘ ܐܢܫܐ ܒܬ ܢܦܠ، ܗܝܟ ܥܕܢܐ ܠܐ ܐܙܠ ܠܩܕܡܐ. ܐܝܢܐ ܐܝܡܢ ܕܝܕܥܚ ܚܕ ܡܢܕܝ ܥܒܕܐ ܝܘܚ ܩܐ ܚܩܪܐ ܕܐܠܗܐ، ܗܝ ܥܕܢܐ ܐܠܗܐ ܒܬ ܡܢܬܐ ܡܢ ܕܗܘ ܫܘܠܐ. ܐܠܗܐ ܒܪܟ ܠܘܟܘܢ. ܐܕܝܐ ܒܬ ܩܪܢ ܨܠܘܬܐ ܕܚܘܣܝܐ، ܒܬ ܩܪܒܝܬܘܢ ܩܘܪܒܢܐ، ܚܪܬܐ ܒܬ ܐܡܪܚ ܒܘܪܟܬܐ ܕܚܘܬܡܐ.